ဟာကျစ်ကဉာဏ်ယူရှယ်ပါဆိုတော့တရုတ်စလုံးနဲ့မြန်မာလိုရေးပါတရုတ်စလုံးနဲ့မြန်မာလိုရေးခိုင်းတာဒါ1 to 10เนาะနောက်တစ်ခါဖြင်းရင်ဟန်ဉာဏ်ယူရှယ်ပါဆိုတော့အတန်ထွက်နဲ့မြန်မာလိုရေးခိုင်းတာเนาะဒါဖြင်းနဲ့အတန်ထွက်မြန်မာလိုရေးခိုင်းတာပြောရှင်ချင်းဖန်းကြီးပါဆိုတော့ဘာသာပြန်ခိုင်းတာเนาะဘာသာပြန်ပေးရမယ်မြန်မာလိုဘာသာပြန်ခိုင်းတာเนาะဒါလေးကတရုတ်စာတရုတ်ဖတ်စာအခန်း9ထိရတဲ့ကျောင်းသားတွေဆိုလို့ရှိရင်ဒီဟာလေးကိုစမ်းပြီးတော့ဖြည့်ကြည့်เนาะဖြည့်နိုင်လိမ့်မယ်เนาะ